ପୁଣି ନୂଆପଡ଼ାରେ ଚାଷୀ ସମସ୍ୟା। ଗତ 3 ଦିନ ତଳେ ମନ୍ତ୍ରୀ ଆସିଥିଲେ। ମନ୍ତ୍ରୀ ନିଜେ କହିଛନ୍ତି ଯେ ଚାଷୀର ସମସ୍ୟା କିଛି ନାହିଁ, ଚାଷୀ ସମସ୍ୟା ଜିରୋ। କିନ୍ତୁ ଆଜି ଦେଖିଲୁ ଜଡ଼ାମୁଡ଼ା ତରବୋଡ଼ର କିଛି ଆସିଛନ୍ତି ଚାଷୀ, ଆଉ ତାଙ୍କର ଟୋକନ ବି ଲ୍ୟାପ୍ସ ହେଇଛି, ଆଉ ତାଙ୍କୁ ଆମେ ପ୍ରତିକ୍ରିୟା ନେବା ସିଧାସଳଖ। ଆଜି ସେମାନେ ସିଧାସଳଖ ସିଓ ଅଫିସରେ ଧାରଣା ବସିଛନ୍ତି। ଆଉ ଯେନ୍ ହିସାବରେ ପ୍ରଶାସନ ଆମକେ ଠଗି ଚାଲୁଛେ, ଧାନ କିନମୁ ବୋଲି କରି, ଦିନକେ ଆଜି ଯିବା, କାଲି ଯିବା ବୋଲି କରି ଗୋଟେ ଗୋଟେ ଟ୍ରକ୍ ପଠଉଛନ୍। ଆର୍ ଇମାନଙ୍କ ପ୍ରଶାସନରେ କିଛି ଦମ ବୋଲି କରି କଥା ନାଇଁ ନା, ଆଜି ନେମା, କାଲି ନେମା। ଗଲା 25 ତାରିଖରୁ 25 ତାରିଖ ଆସି ଯାଉଛେ, ମାତ୍ର 6000, 6500 କୁଇଣ୍ଟାଲ ଧାନ କିଣି କରି ଇମାନେ ରଖିଛନ୍। ଆଉ ମାତ୍ର ନାକେ 26,000 କୁଇଣ୍ଟାଲ ଉପରେ ଆମର ଧାନ ଷ୍ଟକ୍ ମାଡ଼ିଛେ ଆମର ମଣ୍ଡିରେ। ତ ଆମେ କାଣା ମାନେ ଭାବ ବିଶ୍ୱାସରେ ଦେବେ ଯେ 26,000 କୁଇଣ୍ଟାଲ ଧାନକେ କିଣି ପାରିବି କରି ରଖି ପାରବେ? ମୋର କଥା କହବାଟା, ଆମର ଗୋଦାମ ଅଛି, ଆମର ପ୍ରଶାସନକେ ଇଟା ଗୋଟେ ମାନ୍ୟତା, ଆମର ମାଗି କରି ସୋସାଇଟି ବାଲେକେ କହି ଦିଅନ୍, ମାନେ ଅର୍ଡର ଦିଅନ୍, ସୋସାଇଟି ବାଲେ ଆମର ଗୋଦାମନେ ରଖନ୍, କିସାନର ଫ୍ରି କରନ୍, ନାଇଲେ ଯେନ୍ ଲୋନ ଅଛେ, ଆର୍ ଯେନ୍ କିସାନ ମାନେ କେନ୍ ଭୂତି କରି କରି ଆନିଛେ, କେନ୍ ଲାଖ କରି କରି ଆନିଛେ, କେନ୍ତା କରି ଛୁଟବେ, ଆଉ କେନ୍ତା କରି ଇଠାନ ପ୍ରଶାସନ ଆମେ ଚଲି ପାରମୁ? ଆର୍ ଧାନ ଇଠାନ ଟୋଟାଲି ନି ଉଠବାର। ମୋର ଗୋଟେ କିସାନର ମାନ୍ୟତା ଇଟା ଅଛେ, ଆମର ସୋସାଇଟି ବାଲେକେ ଇମାନେ ଲେଖି କରି ଦି ଦିଅନ୍, ଆର୍ କିସାନର ଧାନକେ ରଖି, ଘିନି କରି ରଖନ୍, ଆର୍ ସୋସାଇଟିନେ ସେମାନେ ଆମର ଇଟା ଗୋଡାଉନ ଅଛେ, ଗୋଡାଉନରେ ରଖବେ, ଆର୍ ସେମାନେ କାଣା କରବେ, କାଣା ନାଇଁ, ଆମର ଆଖି ସ୍କାନ କରନ୍, 26,000, 30,000 କୁଇଣ୍ଟାଲ ଧାନ କିଣି କରି ରଖନ୍ ସେମାନେ, ଯେବେ ବି ଟ୍ରକ୍ ଆନନ୍, ଯେବେ ବି ବିକନ୍, ଏତ୍କି ଆଜ୍ଞା। ଆମକେ କେତେ ଦିନ ହେଲା ଆଜି ମଣ୍ଡି ଖୁଲି କରି ଆମର ଧାନ ନି ଉଠବାର। ଧାନ ନି ଉଠବାର ଯୋଗୁଁ ଆମେ ଆସିକରି ଦୁଇ ତିନି ଥର କମ୍ପ୍ଲେନ କଲୁ ଯେ ଆଜ ଉଠବା, କାଲ ଉଠବା ବୋଲି କହୁଛନ୍। ଗୁଟେ ଟ୍ରକ୍, ଦୁଇଟା ଟ୍ରକ୍ ପଠଉଛନ୍, ସେ ଭିତରେ ଆଜ ପଡ଼ିଛେ, ମାନେ 25,000 ଧାନ କୁଇଣ୍ଟାଲ ପଡ଼ିଛେ, ଖାଲି 5-6,000 ନେଇଛନ୍। ଆରୁ ଆଜ୍ ଯିବା, କାଲ୍ ଯିବା ବୋଲି କହୁଛନ୍। ଆମକେ ସେଟା ଦରକାର ନାଇଁ ଆଜ୍ଞା। ଆମେ ଏବେ, ଆମେ କିସାନ କହୁଛେ ଯେ ସେ ଧାନକେ ଷ୍ଟକ୍ କରି କରି ଆମର ଜଡ଼ାମୁଡ଼ା ମଣ୍ଡିରେ ସେ, ମାନେ ରଖିଦିଅନ୍। ଆର୍ ସେ ମିଲର୍ସକେ ଆମେ ନି ଜୁଗି ପାରୁ। ମିଲର୍ସକେ ଜୁଗି ଜୁଗି କରି ଆଜ୍ ନିକୁର ମିଲର ବୋଲୁଛେ ମାସ୍ ନାଇଁ ନା, ଇଟା ନାଇଁ ନା, ସେଟା ନାଇଁ ନା, ଆମର ଟ୍ରକ୍ ନାଇଁ ନା, ମୁନ୍ସି ନାଇଁ ନା, ହେମାଲି ନା ବୋଲୁଛନ୍। ଯେ ଆମକେ ସେ ମୁନ୍ସି ହେମାଲି ତକ୍ କେ ଯିବା ତକ୍ କେ ଆମର ଧାନ ଲସ୍ ହଉଛେ। ସେଟା ଲାଗି ଆମର କହବାର ଅଛେ ଯେ ଆଜ୍ ଆମର ମଣ୍ଡିରେ ସେମାନେ ଯାଇକରି ଧାନକେ କଟା କରି କରି ପ୍ରଶାସନ ଥିନେ ସାମନେ କଟା କରି କରି ଷ୍ଟକ୍ ମାରି ଦିଅନ୍, ପଲିଥିନ୍ ଢାକବା ଲାଗି ଆମର ଧାନକେ କେତେ କିଲୋ ଦେମୁ ଆମେ ଆଜ୍ଞା? ଆଉ ସେ ଧାନକେ ସେମାନେ ଷ୍ଟକ୍ କରି କରି ଆମର ଟୋକନକେ, ମାନେ ଲସ୍ ହେବାର ଅଛି, ସେଟାକେ ବଞ୍ଚେଇ ଦିଅନ୍। ବସ୍, ଆମକେ ଜାଦା କହବାର ନାଇଁ ନା, ଜାଦା କହଲେ କି ମାନେ ଖରାପ ହେ। ପ୍ରଶାସନ କିଛି ବି ଧ୍ୟାନ ନାଇଁ ଦେବାର, କିସାନର ମା ବାପା ନାଇଁ ନା। ଚାଷୀଙ୍କ ଆମେ ପ୍ରତିକ୍ରିୟା ନେଲୁ। ଚାଷୀ କହୁଛନ୍ତି, ଆମ ଧାନ ନିଅ, ଆମ ଋଣ ନିଅ, ଆମ ଲୋନ ନିଅ, ଆମ ଜୀବନ ନିଅ, କିନ୍ତୁ ସଠିକ ସତ କଥା କହନ୍ତୁ, ମିଛ ପ୍ରତାରଣା ଦିଅନ୍ତୁନି ବୋଲି ଚାଷୀ କହୁଛନ୍ତି। ନୂଆପଡ଼ାରୁ ରାଜକିରଣ ସିଂଦେଓ, ଫୋକସ୍ ପ୍ଲସ୍।